ଆଜି ପାଇଁ ମୁଁ ତମର ଟେକ୍ନିକାଲ ଗୁରୁଜୀ, ଠିକ୍ ଅଛି? चलिए शुरू करते हैं। जल्दी चलो, आका को वीडियो मेल भी करना है। ऐसा होगी नहीं। ଗୁଲାବୀ ଶାଢ଼ୀ ଆଣିଲା। ହ୍ୟାଲୋ ଗାଇସ୍, welcome to ମୋର ନ୍ୟୁ ବ୍ଲଗ୍। ତ ଆଜି ମୁଁ ଯୋଉ ଜିନିଷ ଆଣିବା ପାଇଁ ଏତେ ପରିଶ୍ରମ କରୁଥିଲି, ସେ ଜିନିଷ ଆଣିବାର ଆଜି ଟାଇମ୍ ହେଲା। ତ ମାନେ ଆଗରୁ ଅଧିକ ପ୍ରାଇସ୍ ହଉଥିଲା ନା, ତ ମୁଁ ଆଣି ପାରୁନଥିଲି, କାହିଁକି ମୋ ପାଖରେ ସେତିକି ବଜେଟ୍ ନଥିଲା। ତ ଏବେ ମୋ ପାଖରେ ସେତିକି ବଜେଟ୍ ହେଇଗଲା, ଆଉ ତ ସେଇ ଜିନିଷ ଆଣିବା ପାଇଁ ଆଜି ମୁଁ ଯିବି, ଠିକ୍ ଅଛି? ତ ସେଇ ଜିନିଷ ମୁଁ ତମକୁ ଦେଖେଇବି। ତ ମୁଁ ଆଜି ଆଣିବା ପାଇଁ ଯାଉଛି କମ୍ପ୍ୟୁଟର, ଯୋଉଥିରେ ମୁଁ କାମ କରିପାରିବି, ସବୁ କିଛି କରିପାରିବି, ମୋର ସବୁ କାମ ଆଉ ମୋର ପ୍ରଫେସନାଲ ଆଉ ପର୍ସନାଲ କାମ ବି କରିପାରିବି। ତ ଚାଲ ଯିବା, ଆମେ ପିସିଟା ବିଲ୍ କରିବା ପାଇଁ ଦେଇଛୁ, ତାଙ୍କେ କରିଦେଇଥିବେ, ଆମେ ଗଲା ପରେ ବିଲିଂ କରିକି ଧରି ପଳେଇ ଆସିବୁ। ତ ଚାଲ ଯିବା, ତାପରେ ଆଣିବା, ତାପରେ ତମକୁ ତାର ପୁରା ପ୍ରାଇସ୍ ଆଉ ରିଭ୍ୟୁ ପୁରା ଦେଇ ଦଉଛି। ଏବେ ଭାଇ ଆସିବେ, ତାପରେ ତାଙ୍କ ସହିତ ଯିବୁ। ତ ଗାଇସ୍, ଏବେ ଆମେ ଆସିଲୁ କମ୍ପ୍ୟୁଟର ସୋରୁମ୍। ତ ଚାଲ ଏବେ ଧରିକି ଯିବା ସିଷ୍ଟମ। ଏଇଟା କି ନୂଆ ଫୋନ୍, ମିଠା କାଇଁ? ମିଠା ବାସି ହେଇଗଲାଣି। ତ ଚାଲ ଏବେ। ବକ୍ସ କେତେ ପଡୁଛି? ତ ଗାଇସ୍, ଫାଇନାଲି ଆମେ ରୁମକୁ ପହଞ୍ଚିଲୁ। ଏବେ ସନ୍ଧ୍ୟା 5ଟା ହେଲାଣି ଟାଇମ୍, ତ ଅନ୍ଧାର ବି ହେଇଗଲାଣି, ତ ଲାଇଟ୍ ଫାଇଟ୍ ସବୁ ଲଗେଇଦେଲୁ। ତ ମୁଁ ଦେଖାଉଛି କ'ଣ କ'ଣ ଜିନିଷ ଆଣିଲୁ ଆଉ କେତେ ତାର ପ୍ରାଇସ୍ ଟା ସବୁ କହିଦଉଛି, ଠିକ୍ ଅଛି? ଏଇଟା ହଉଛି CPU, ଏଠି ସବୁ ବିଲ୍ କରି ଦେଇଦେଲେ। ଆଉ ତାପରେ ମନିଟର 27 ଇଞ୍ଚର, RGB keyboard, keyboard ସହିତ ମାଉସ୍ ଅଛି ଭିତରେ, ସେଟା ବି RGB ର। ତାପରେ ଲିକ୍ୱିଡ କୁଲର, 3050 70 ଲାଗିବ, DDR4। ଏଇ ଏତିକି ସବୁ ଜିନିଷର ସବୁ ଏଇ ଭିତରେ ଲାଗିଯାଇଛି। ଏଟା ସ୍ପିକର। ତ ଗାଇସ୍, ଚାଲ ମୁଁ ଅନବକ୍ସିଂ କରିକି ଦେଖାଉଛି, ଠିକ୍ ଅଛି? ପରେ ଅନବକ୍ସିଂ କରିବି, ତାପରେ ସଜେଇବି, ତାପରେ ତମକୁ ସବୁ ଏଇ ସବୁ ଜିନିଷର ପ୍ରାଇସ୍ କହିବି, ଠିକ୍ ଅଛି? ତ ଚାଲ, ଆଜି ପାଇଁ ମୁଁ ତମର ଟେକ୍ନିକାଲ ଗୁରୁଜୀ, ଠିକ୍ ଅଛି? अच्छा। नमस्कार दोस्तों, मैं हूं जुतम, आप देख रहे हैं टेक्निकल जुतम। चलिए शुरू करते हैं। नमस्कार दोस्तों, मेरा नाम है गौरव, आप देख रहे हैं टेक्निकल गुरुजी। चलिए शुरू करते हैं। अरे गॉड, 19-20 का ही तो फर्क है बस। ये 19-20 का फर्क है, 19-20 का फर्क है, ये 19-20 का फर्क है। इसमें उसमें 19 लाख का फर्क है। ତ ଗାଇସ୍, ଏଇଟା ହଉଛି CPU। ତ ଚାଲ CPU କାଢିବା ତାପରେ। ତ ଗାଇସ୍, ଏଟା ବାହାରିଲାନି, ବହୁତ ଟାଇଟ୍ ହେଲା, କାଟିକି କାଢିଲୁ, ଫାଇନାଲି ବାହାରିଲା। ତ ଗାଇସ୍, ଏତେ ଝାଳ ହଉଛି, ଫ୍ୟାନ୍ ବି ବନ୍ଦ କରି କରୁଛୁ ନା, ଆମର ନଏଜ୍ ଆସିବ ଭିଡ଼ିଓରେ। ମୁଁ ପିସିଟା ଏଇଠି ବୋଲି ଭାବିଛି, ଆଉ ଏଇଟା ସବୁ ଇଗ୍ନୋର କରିବ, ଏଟା ସବୁ ସଜେଇକି ରଖା ହେଇନି। ଫାଷ୍ଟ ଆମେ ଏକ୍ସଟେନସନ ବୋର୍ଡ ଲଗେଇବା ଏଠି। ତାପରେ ମୋର ଏଇ ଛପରି ଲାଇଟ୍ ବି ଅଛି, ଯୋଉଟା ଟିକଟକର ମାନେ ୟୁଜ୍ କରନ୍ତି, କିନ୍ତୁ ମୁଁ ଟିକଟକର ନାହିଁ। ଭିତର ଜିନିଷ ପୁରା ଦେଖାଯାଉଛି, ଆଉ ଏଠି ପୁରା କାଚ ଲାଗିଛି, ଏଠି ପୁରା RGB light ଯାକ ସବୁ ଲାଗିଛି ଚାରିଆଡ଼େ, ପୁରା ରଙ୍ଗୀନ ଦେଖାଯିବ। ତ ଚାଲ ଲଗେଇବା, ତାପରେ ମୁଁ ତମକୁ ଦେଖାଉଛି। ଆରେ ମନିଟର କାଟି ହେଇଯିବ ହାତ ଆରେ। ଏଟା ହଉଛି 27 ଇଞ୍ଚର ମନିଟର, ଯୋଉଟା ଡେଲ୍‌ର। ଦେଖ ଅନବକ୍ସିଂ। ତ ଏଟା ହଉଛି ଷ୍ଟାଣ୍ଡ। ଦେଖ। ଫାଷ୍ଟ ଆମକୁ ଏଇଟା କରିବାକୁ ପଡ଼ିବ, ଷ୍ଟାଣ୍ଡ ୟାର। ଏମିତିରେ ମନିଟର କିଛି ଆସିଛି, ଏଟା ଗାଇଡଲାଇନ୍ ଅଛି, ଏଟା କେମିତି କନେକ୍ସନ କରାହବ। ତ ଆମକୁ ଜଣା ଅଛି କନେକ୍ସନ, ତ ଏଟାକୁ କିଛି କରାହବ ନାହିଁ। ତ ଡଷ୍ଟବିନ୍। ତ ଗାଇସ୍, ମନିଟର ଆଉ CPU ଏଇଟା କନେକ୍ସନ କରିବା ପାଇଁ କେତେଟା କନେକ୍ଟର ଯାକ ଦିଆଯାଇଛି। ଏଟା ଗୋଟେ CPU ର ଦିଆଯାଇଛି, ଯୋଉଟା କନେକ୍ଟର ହବ ଏକ୍ସଟେନସନ ବୋର୍ଡ ସହିତ। ତ ଏଇ ମନିଟରର ଗୋଟେ ଖାସ ବାତ ଏଇଟା ହଉଛି କି ଏଟା ମୁଭିଂ ହବ ଏମିତି, ମାନେ ତଳକୁ କଲେ ହବ, ଉପରକୁ କଲେ ହବ, ମାନେ ତମକୁ ଯେତିକି କମ୍ଫର୍ଟେବଲ ଲାଗିବ ସେଇ ଅନୁସାରେ ତମେ ଏଟାକୁ କରିପାରିବ। ଏଟା CPU ସହିତ ମନିଟର କନେକ୍ସନ, କିବୋର୍ଡ ଆଉ ମାଉସ, ଏଟା ବି RGB ର। ତ ଏଠି ଗୋଟେ ମାଉସ ଅଛି, ସବୁ ଦିଆଯାଇଛି, କିନ୍ତୁ ଆମକୁ ଏଟା ଦରକାର ନାହିଁ। ଏଟା ଗୋଟେ ଛୋଟ ଜିନିଷଟା ଅଛି, ଏଟା ହଉଛି ୱାଇଫାଇ, ଯୋଉଟା କମ୍ପ୍ୟୁଟରର ନିଜର ୱାଇଫାଇ ନଥାଉ, ସେଟା ପାଇଁ ଏକ୍ସଟ୍ରା ଲଗେଇବାକୁ ପଡୁଛି। ଏଟା ଆମ ପାଖରେ ଏଟା ଲଗେଇବା। ଗାଇସ୍, ସବୁ ବିଲ୍ଡ ହେଇଗଲା, ଖାଲି ଏବେ ଲାଷ୍ଟ ଏଟା ଏଟା ହଉଛି ମାଇକ୍, ମାଇକ୍ ନାଇଁ, ଏଟା ହଉଛି ସାଉଣ୍ଡ ବକ୍ସ। ତ ସାଉଣ୍ଡ ବକ୍ସ ଚାଲ ଲଗା। ସବୁଠୁ କମ୍ ଟଙ୍କାର ବୋଲି ସାଉଣ୍ଡ ବକ୍ସଟା ଆଣିଛି 1000 ଟଙ୍କାରେ ମାତ୍ର। ତ ଚାଲ। ତ ଗାଇସ୍, ଚାଲ, ଏବେ ସବୁ ବିଲ୍ଡ ସରିଗଲା, ଏବେ ଖାଲି ଚାଲ शुरू करते हैं। ସୁଇଚଟା ଅନ୍ କରିଦେଲେ ଆମର ସିଷ୍ଟମ ରେଡି। ତ 1, 2, 3, ଷ୍ଟାର୍ଟ। ତ ପାୱାର ବଟନ୍। ତ ଫାଇନାଲି ଏବେ ଚାଲ ମୁଁ ୟାର ସିନେମାଟିକ୍ସ ଦେଖଉଛି। जल्दी चलो, आका को वीडियो मेल भी करना है। तुम्हें पता भी है मेल कैसे होगी? कैसे होगी मेल? हैं? कैसे होगी मेल? अरे, तो अब तक के इस पे कव्वाली की धुन बना रहे थे, मजा आ रहा था। ତ ଭାଇ, ସିନେମାଟିକ୍ ସବୁ ଦେଖେଇଦେଲି, ଏବେ ସମସ୍ତଙ୍କର ପ୍ରାଇସ୍ କହିଦଉଛି, ଠିକ୍ ଅଛି? ତ ଫାର୍ଷ୍ଟ ହେଲା ଏଇ ବକ୍ସଟା। ଏଇ ବକ୍ସଟା ବେଶୀ ନାହିଁ, 1100 ନା 1200 ସାଇଡ୍ ରଖ। ତାପରେ ଆସୁଛି ସବୁଠୁ ଛୋଟ ଜିନିଷ, ଏଟା ଦେଖ, i7। ଏତିକି ଛୋଟ ଡବା ଦେଖାଯାଉଛି, କିନ୍ତୁ ୟାର ପ୍ରାଇସ୍ ଗେସ୍ କର ତମେ। ୟାର ପ୍ରାଇସ୍ ହଉଛି, ଏଠି ଲେଖା ହେଇଛି 60,000, କିନ୍ତୁ ଟିକେ ଡିସକାଉଣ୍ଟ। ସବୁ ଜିନିଷ ଯାକ ସବୁ ଏଇ CPU ଭିତରେ ସବୁ ଲାଗିଛି। ଏ ଯାକ ସବୁ 500 GB ର SSD। ୟାର ପ୍ରାଇସ୍ ହଉଛି 12,000 ଟଙ୍କା। ଏଟା ପ୍ରିଣ୍ଟିଂ ପ୍ରାଇସିଂଟା, ସେ ପ୍ରିଣ୍ଟିଂ ପ୍ରାଇସିଂଟା କହୁଛି ତମକୁ, ଠିକ୍ ଅଛି? ତ ଗାଇସ୍, ମୋର ପ୍ରାଇସ୍ ଟା ଟିକେ କନଫ୍ୟୁଜ ହେଇଯାଉଛି, ତ ମୁଁ ଏମାନଙ୍କର ସମସ୍ତଙ୍କର ସ୍କ୍ରିନଶଟ ଉପରେ ଡାଲିଦେବି, ଠିକ୍ ଅଛି? କେମିତି ଲାଗିଲା ମୋର ସେଟଅପ୍ ଟିକେ ମତେ କମେଣ୍ଟରେ ଜଣେଇବ। ଆଉ ଯଦି ଜାଣିବା ପାଇଁ ଚାହୁଁଛ ମୁଁ ଏଟା କ'ଣ ପାଇଁ କିଣିଲି, କ'ଣ କାମ ମୋର ସେଟା, ଦେନ୍ କମେଣ୍ଟ କର, ମୁଁ ତମକୁ ନେକ୍ସଟ ବ୍ଲଗରେ କହିଦେବି। ସେଟା ହଉଛି ସସ୍ପେନ୍ସ, ଆଉ କୋଉ ଗୋଟେ ବ୍ଲଗରେ କହିବି। ମୋ ଚ୍ୟାନେଲରେ ଯଦି 10K subscribers ହେଇଯିବ, ଦେନ୍ ମୁଁ ସମସ୍ତଙ୍କୁ ରିଭିଲ୍ କରିବି, ଠିକ୍ ଅଛି? ମୁଁ କ'ଣ କ'ଣ କରୁଛି। ବହୁତ ଚାଲାକ। ତ ଗାଇସ୍, ମୁଁ ଯଦି ଆଗରୁ ବାବାଙ୍କୁ କହିଥାନ୍ତି କହିଲେ ଘରେ ମତେ ଯୋଗାଡ଼ କରିକି ଦେଇଥାନ୍ତେ, କିନ୍ତୁ ମୁଁ ଭାବୁଥିଲି ମୁଁ ନିଜେ ପରିଶ୍ରମ କରିକି ଆଣିବି। ଆଉ ନିଜେ ପରିଶ୍ରମ କରିକି ଆଣିଲେ ଗୋଟେ ଜିନିଷର ଭ୍ୟାଲୁଟା ତମେ ବୁଝିପାରିବ କି କେତେ ପରିଶ୍ରମ କରିକି ଆଣିଛ ବୋଲି। ମୁଁ ଏଇ ଜିନିଷଟା ତମ ସହିତ ସେୟାର କରୁଛି, କାହିଁକି ନା ତମେ ମୋ ବ୍ଲଗ୍ସ ଦେଖୁଛ। Thanks. Love you. Forever. ଆଉ ହିନ୍ଦୀ ଚ୍ୟାନେଲରେ ବି ଭିଡ଼ିଓସ୍ ପକଉନଥିଲି ମୁଁ, ତ ହିନ୍ଦୀ ଚ୍ୟାନେଲରେ ବି ଏବେଠୁ ଭିଡ଼ିଓସ୍ ଆସିବ। ଅଲଗା ବି କିଛି ପ୍ଲାନ୍ ଅଛି ମୋର, ତ ସେଇ ପ୍ଲାନ୍ ବି କରୁଛି ମୁଁ। ତ ଗାଇସ୍, ମୁଁ ଏଇ ଚେୟାରଟା କିଣିକି ବର୍ଷେ ହେଇଗଲାଣି। ତ କାଲି ପରଦିନ ଆଡ଼େ ଗୋଟେ, ମାନେ ମୋର କ୍ୟାମେରାମ୍ୟାନ ସାଞ୍ଜୟ ଗୋଟେ ଜୋକ୍ କହିଲା, ହସୁ ହସୁ ମୁଁ ଏମିତି ହସୁଥିଲି, ଭାଙ୍ଗିକି ପଡ଼ିଗଲା ପୁରା, ଏଇଟା ୱେଲ୍ଡିଂ ଛାଡ଼ିଗଲା। ତ ୱେଲ୍ଡିଂ କଲା ପରେ ଏଇଟାର ଗୋଟେ ଇଏ ହେଲାନି, ଆଉ ଥରେ ମୁଭିଂ ହଉନି, ଏଇଟା ତଳକୁ ହଉନି କି ଉପରକୁ ହଉନି, ଏମିତି ରାଉଣ୍ଡରେ ଘିରୁଛି କିନ୍ତୁ ତଳକୁ ଉପରକୁ ହଉନି, ତ ଡ୍ୟାମେଜ ହେଇଗଲା ଚେୟାରଟା ଗୋଟେ ପ୍ରକାର, है ना? ତ ଗାଇସ୍, ମୁଁ ଏମିତି କହୁଥିଲି, ଚେୟାରଟା ତଳକୁ ଖସିଗଲା, चेयर को बुरा लग गई, ତ ତଳକୁ ଖସିଗଲା, ଆଉ ଉପରକୁ ବି ହଉନି। ଦେଖ, କହିଲା ବେଳେ ହବନି, ଆଉ ଅଟୋମେଟିକାଲି ଏମିତି ଉପରକୁ ହଉଥିଲା। ଏବେ ମୁଁ ଭିଡ଼ିଓରେ କହିଥିଲି ଯେ ଆଉ ହଉନି ଉପରକୁ, ଦେଖ ଏମିତି ହେଇଯାଉଛି। क्या ही बोलूं, ଏଇ ସାଇଜରେ କଲେ ସମାନ ଲାଗୁଛି, କିନ୍ତୁ ୟାର ମୁଡ୍ ହେଇଗଲେ ଉପରକୁ ହେଇଯାଉଛି, ଉପରେ ରହିଯାଉଛି, ଆଉ ତଳକୁ ହେଇଯାଉଛି, ତଳେ ରହିଯାଉଛି। ଭିଡ଼ିଓ ବନ୍ଦ କରୁ କରୁ ତଳକୁ ଅଟୋମେଟିକ୍ ପଡ଼ିଗଲା। ତ ଚାଲ, ଆଜି ପାଇଁ ଭିଡ଼ିଓ ଏତିକି ଏକା। ଯଦି ଭଲ ଲାଗିଲା ଦେନ୍ ଲାଇକ୍ କର, ଚ୍ୟାନେଲ ଯଦି ନ୍ୟୁ ଦେନ୍ ସବସ୍କ୍ରାଇବ୍ କର। ଦେଖା ହବ ନେକ୍ସଟ ବ୍ଲଗରେ। Thanks for watching. ମୁଁ ତମ ସମସ୍ତଙ୍କର କ୍ୟାମେରାମ୍ୟାନ ସଞ୍ଜୟ ସହିତ ନମସ୍କାର। Thanks for watching. Bye. Tata. ତ ଗାଇସ୍, ମୋର ପ୍ରାଇସିଂଟା ଟିକେ କନଫ୍ୟୁଜ ହେଇଯାଉଛି, ୟାର ଏମାନଙ୍କର ପ୍ରାଇସିଂ ଟିକେ କନଫ୍ୟୁଜ ହେଇଯାଉଛି, ତ ମୁଁ ଏମାନଙ୍କର ସମସ୍ତଙ୍କର ସ୍କ୍ରିନଶଟ ଉପରେ ଡାଲିଦେବି, ଠିକ୍ ଅଛି?